କାଣା ଭୁଲ ହେଇଛେ ବୋଲେ କହ। ତୁଇ କାଁ ଜାନୁଛୁ? ମାଗୋ, ସେ ଚାକିରି ଅଛି, ଯେନ୍କେ ବେଲେ ସେନ୍କେ, ଯେନ୍କେ ବେଲେ ଜାନା ବେଲେ ତାରା କରୁଛୁ, ମୁଇଁ ହଉଛେ ଛୁଆ ପିଲାର ମା, କଲି ଛୁଆ, ପିଆ ଛୁଆ ଛାଡ଼ିକରି ଆଇଛି। ତୋର ମନକେ ନି ଲାଗିଥିଲା ବୋଲେ ନି ଆଇଛେ, ତୁଇ ମାତେ ହେନ୍ତା ନି ହୋ। ଆଗୋ ମୋର୍ ଛୁଆକେ କାଁ ଦେଖୁଛୁ? ଆଗୋ। ତୁଇ ପଦ କଥା ହୁସିଆର ପରା, ମୁଇଁ ଭଟ ଭଟ ମା। ଆଗୋ ଦୂତୀ ବୋଲିକି ପାଇଁ ଡାକିଲ। ଅଧ ରାତିରେ କାଁ ବିପଦ ପଡ଼ସି, ତାର ବୁଆ ମତେ ଅଞ୍ଛି ଦେଇଛେ କି ନି? ଅଞ୍ଛି ଦେଇଛେ ତାର ବୁଆ ବୋଲେ ମୁଇଁ ଟିକେ ଶୁଣସି ତାର କଥା। ହଏ, ଅଞ୍ଛି ବେଲେ ଗାମଛା କାଁ? ଅଞ୍ଛି ଦେଇଛେ, ତୁଇ ତାକେ ପୁଷବୁ ପାଲବୁ ଦେଖବୁ, ଟିକେ ନଜର କରବୁ, ନାଇଁ ମାନେ ବସି। ମାମୁଁ ଗୋ, ଆଗ ଦୂତୀ ବୋଲିକି ପାଇଁ ଡାକିଲ। ଏ ଦୂତୀ ବୋଲିକି ପାଇଁ ଡାକିଲ ନା। ଇଟା କାଣା କଲ ଗୋ? ଡାକ ଶୁଣି ବହି ପଡ଼େ। ଡାକ ଶୁଣି ବହି ପଡ଼େ ନା। ମତେ ମାରି ଦେଲ ଗୋ, ମାଗୋ, ମାଗୋ। ଆଦେ ବାହା ଦିଆଡ଼େ ଅଛେ। ମତେ ବେଲେ ବଢ଼ା ଲୁଭେ ହେସି, ତାର ବୁଆ ମାକେ ପଚରେ ନାଇଁ ପଚରେ, ମତେ ପଚରାସି। ମାଗୋ, ଇହାଦେ ନାଇଁ ପଡ଼ିଥିଲା, ମୁଡ଼ ଠେସି ହେଇ ପଡ଼ିଥିଲି, ନାଇଁ ଧରିଥିଲା ଦେଖ। ତିନ୍ ଥର ଜୀବନ ମଚା ଲାଗୋ ଏଇ ବିଚରା। କାନେ ତାକେ ଖାଇକିରି ନାଇଁ ଖୁଆବୁ, ଇ ଖାଇକିରି ନାଇଁ ଖୁଆବୁ, ଖୁଆଇକିରି ନାଇଁ ଖାଇବୁ ଅଛି। ମାମୁଁ ଗୋ, ଡାକ ଶୁଣି ବହି ପଡ଼େ ଚାଲ। ଡାକ ଶୁଣି ବହି ପଡ଼େ ଚାଲ ମୋହନ। ମତେ ମାରି ଦେଲ ବା। ମାମୁଁ ଗୋ, ତୁମେ ରଜା ଘର ପିଲା ଗୋ। କାଣା ତୁମର ନା ହେଲା ବା? ତୁମେ ରଜା ଘର ପିଲା ଗୋ। କାଣା ତୁମର ନା ହେଲା ବା? ଏବେ କେନ୍ତା ତୁମେ ଶୁଖି ଗଲ? ନି ଖାଇବାର ବୋଲୁଛି। ଏବେ ଶୁଖିଗଲା ବୋଲୁଛନ୍, ଏ ସୟନି। ନି ଟାଙ୍ଗି ଦିଛେ ଦେଖ, ଆଗର ଭଲିଆ ତୁନି ଟିକେ ଶୁଖିଛେ କାଁ ଗୋ? ଶୁଖିଛେ କି ନାଇଁ? ତମେ ମାନେ ତ ଦେଖିଛ। ଏବେ କେନ୍ତା ତୁମେ ଶୁଖିଗଲ, ଟିକେ ଟିକେ ବି ନାଇଁ ପିଇବାର। ସୟନି, ଖାଇକରି ଉଠଲେ ମତେ ଭୋକ୍ ନି ଲାଗବାର, ଶୁଇକରି ଉଠଲେ ଝୁମରା ନି ଲାଗବାର। କାଣା କେ ଝୁମରା ଲାଗବା ଇତାର ଆଖିରେ? ହେଁ? ଇ ତ ହାଇ ପଇସା, ହାଇ ପଇସା, ହାଇ ପଇସା ହେଇ ମରୁଛେ ଦକୁଛେ ସବୁବେଲେ। ଆରେ ଆମେ ଠୁକା ଠୁକା ହେଇ ବଇଛନ୍ ଆମର ଗାଁ ମାରେ ଯେ କାହାକେ କାଣା ହଉଛେ କାହାକୁ? ଇତାକେ ଯେତେ ନି ଅଟୁଛେ। ଏବେ କେନ୍ତା ତୁମେ ଶୁଖିଗଲ, ଏବେ କେନ୍ତା ତୁମେ ଶୁଖିଗଲ ନା? ଇଟା କାଣା ହେଲା ବେ? ମତେ ମାରି ଦେଲ ବା। ମାମୁଁ ଗୋ, ପଡ଼ିଅଛେ କା ବିପତି ଗୋ, କହ ଗାଉଁ ଶ୍ରୀପତି ମା। ପଡ଼ିଅଛେ କା ବିପତି ଗୋ, କହ ଗାଉଁ ଶ୍ରୀପତି ମା। ଲାଗି ହେଉଛ ପାଗଲ, ଲାଗି ହେଉଛ ପାଗଲ, ମତେ ମାରି ଦେଲା। ଆଇଁ, ଇଆଡ଼େ ଅଛି। ଏନ୍ତା ଚେହେରା ଫୁଟେ ଯେ ବାବୁ କେତେ। ମାଗୋ, ଇ ଦିନେ ଦୁଇ ଦିନ ଖାଇଦେଲେ ବି ଦିହି ପାନ୍ ବଢି ଯାଉଛି ନି। କୁନା, ଇଟା ସେ କୁନା କେତେ। ହେ, ମାଗୋ କୁନା, ମା ପରା କୁନା ବେ କୁନା। ଯେ ହେନ୍ତା ନାଇଁ ମାମୁ ଗୋ, ଇ ପିଲା କାଣା ମତେ ବୁଝି ନାଇଁ ପାରେ, ସୁଝି ନାଇଁ ପାରେ। ମୁଇଁ ପିଲାର କେତେ ଚିନ୍ତା କରସି ଜାନିଛୁ? ହେ ମୋର ଛୁଆ ଜୁଡ଼କୁ ଦେଖସି ଯାହା, ତାକେ ଗୁଟେ ଆଖିରେ ଦେଖସି ତାହା ଜାନିଛୁ? ଓହୋ। ଆଗ ତୁମ କାର୍ଯ୍ୟ କରିବାରେ ମା, ହେ ଜନମର ମଚ ପୁରେ ଗୋ। ତୁମ କାର୍ଯ୍ୟ କରିବାରେ ମା, ଜନମର ମଚ ପୁରେ ଗୋ। ଗଲେ ପଞ୍ଚାନନ, ଗଲେ ପଞ୍ଚାନନ, ମତେ ମାରି ଦେଲ ଗୋ, ମତେ ମାରି ଦେଲ ମା। ଆଗ ଦୂତିକା ବୋଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ କରି ନାଇଁ ରାସ। ହେ କି ସଜନୀ? ହେ ଠିକ୍ କଲା କେନେ ବାପ କଥା ନେ। ଆଜି ଗୁଟେ ତୁମକୁ ମନର କଥାଟେ କହେବା ଲାଗି ଡାକିଛେ ଗୋ। ଏ ମା, ତୁମର ମନର କଥା କହେବ? ହଁ, ସଜନୀ। ଏ ବା, କାଣା ହେଇଛି କି? ଆଜି ମୁଇଁ ଘୋର ବିପଦରେ ପଡ଼ି ଯାଇଛେ। କାଁ ହେଲା, କାଁ ହେଲା? ମଝା ନଦୀରେ ମୁଇଁ ହୁଡ଼ି ଯିବାର ଉପରେ ଅଛେ ସଜନୀ। ମଝା ନଦୀରେ? ହଁ। ତତେ ଠିକ୍ ହେଇଛେ, ତତେ ପାଏ, ତତେ ପାଏ। ମା। ମୁଇଁ ଯାହା ବି ଖାଇ ନାଇଁ ପାରେ ସଜନୀ, ମତେ ପାଏ ଦେବ। ଆରେ ତାକେ ଅଧା କେଜି ଦେବାର, ତମେ କେଜେ ନେବ। ଇ ଭେବାର ପୁଅ ହେତି ଲାଗି ବସି। ଇଟା କାଣା ଭାଗବତଟା କରୁଛେ ଯେ କେଜି କେଜି? କା ତମକୁ ତତେ ପାଏ, ତତେ ପାଏ ବୁଝ ସେ। ତତେ ପାଏ ପାରେ ତୁଇ ନାଇଁ ବୁଝି ପାରବା। ତତେ ଠିକ୍ ହେଇଛେ, ଠିକ୍ ହେଇଛେ ବଚା। ମା ପର ରାନ୍ତିଙ୍ଗା ଲୋ ରଜା ଘର ପିଲା। ତାର ବୁଆ ମାକେ ଦୁଇ ଗୋଡୁ ପାଙ୍କି ବାଟି ନେ ପାନ ଅନେକ କରତେ ଜବର ଜବର ଲୁକି ହେତା। ପାଉଡର ସିନ୍ଦୁର ମାଖି ଦେତା, ଏ ଟାଇପରେ ରଖି ଦେତା। ସଜନୀ, ମୁଇଁ ବୁଡ଼ି ବୁଡ଼ି ନି ଗାଧେ, ମତେ ହାଏ ନି ଲାଗେ। ବୁଡ଼ା ପାନ ଗାଧି। ଆମେ ଜିଦି ହେଇକିରି ଗାଧି ନି ଜାନେ ଗୋ।